መርሐባ ብኩም ሓይሳም ሙተቅብለትና፣ ከፎ ህሌኩም? ለእግል ዮም ድሉይ ለዐለ አኽባር እግል ልትቀደም ቱ፣ ከክመ ልሙድ ሰልፍ ክሉ አርእስ አኽባር። እት ምዴርየት ባጽዕ ፍገሪት እምትሓን ሳምናይ ፈስል ዐቦት ሰጀለት። እት መንሱራት ነወኮት ደማነት ለአለቡ መትነፈዐት ቀመማት ሐርስ ወአከዶት ደሐን እተይ መሓደረት ተህየበት። እት ምዴርየት ፎሮ መትከምካም ደገጊት እግል ለአተላሌ ሊካት ቀደመት። ዩክሬን ወፖላንዳ ናይ ሕበር ወራታት አምን ወዐስከርየት እግል ሊደያ እትፋቅ ወደያ። እስራኤል ዲብ ልብናን እበ ወዴቱ ለክፍ ሰዋጌን ለአለበን ጣይራት ዲብ አዳም ወማል ከሳር ጀሬት። አውስትራልያ ቅያስ ጋዛት ክሱሕ እብ 60 ምእታይት እግል ተንቅስ ኤተነት ከሌት። ምን ርእስ አኽባር እት ተፋሲል አኽባር። እት ምዴርየት ባጽዕ ዲብ ፍገሪት እምትሓን ሸሃደት ሳምናይ ፈስል ሰነት ድራሰት ሰነት 2024 ወ25 ዐቦት ክምሰል ሰጀለት ሸርሐ። ዲብ ዮም 17 ሴፕተምበር እተ ገብአ ጌማም፣ መስኡል መዳርስ ናይለ ምዴርየት ኡስታዝ እስማዒል ሳልሕ እተ ቀደመዩ ተቅሪር፣ ምነ ዲበ እምትሓን ለሻረከው ደራሰ ዝያድ 75 ምእታይት ክምሰል ሐልፈው፣ ምስለ ሐልፈ ሰነት ዲብ ልትርኤ ለዕልብ እብ ዝያድ 27 ምእታይት ክምሰል ትዋቀለ ሐበረ። መስኡል መዳርስ ካልኣይት ደረጀት አቅሊም ቅብለት በሐር ቀያሕ ኡስታዝ ስዒድ ሳልሕ ብጀህቱ፣ ምን ወክድ ዲብ ወክድ እበ ትገብእ መራቀበት ፍገሪት ዲብ አርትዖትለ ነዋቅስ ሰበት ሰዴ እብ ዋጅብ እግል ትጸበጥ እንደ ትፋነ፣ ለልትርኤ መሻክል ሐል እግል ልርከብ ለገብእ ሽቅል እበ ትወቀለት ገበይ ክምሰል ልትከደም እሉ አብርሀ። እተ መናሰበት ዲብ መጃላት ዓዳት፣ ርያደት ወዓዳት ናይላ ገብአ ወራታት ተቅሪር ቀደመ ወተሀደገ ዲቡ። መሻርከት እብ ጀህቶም አትሳናይ መዳርስ እግል ልሽፈግ፣ መጋድዐት ሙደርሲን ህግያ እም ወአክትበት ድራሰት ሐል እግል ልግበእ እግሉ፣ አስባብ አትከራም ደረሳ እንደ ተአመረ እግል ልሸነክ ጅህድ እግል ልግበእ፣ ወዲብ ኩሉ ደረጃት ለልትርኤ ሕዳን ከነብአት በህለት መጋሲት እግል ልርታዕ ለልብል ረአይ ወፊና ቀደመው። መመቅርሐ ሽቅል ምዴርየት ባጽዕ አሰይድ ተወልደ ተስፋዝጊ ዲብ ቀደመያ ከሊመት ካቲመ፣ ዐቦት ተዕሊም ለለዐንቅፍ መጋድዐት አስክ ደረጀት መድረሰት እንደ ትከሬከ እንደ ትጋንሐ ሐል እግል ልግበእ እሉ እንደ ተሐሰበ፣ እዳረት መዲነት ዲብ እሊ ዶረ እግል ቲዴ ክምሰል ዲመ ዱሊት ክምሰልተ አከደ። እት አቅሊም ጋሽ ባርከ ምዴርየት መንሱረ፣ እት ነወኮት ደማነት ለአለቡ መትነፋዕ ቀመማት ሐርስ ወአከዶት ደሐን እተይ መሓደረት ተህየበት። ተፋሲሉ ምን ሳልሕ እድሪስ ገማ። እት ምዴርየት መንሱረ ዲብ ዓፍየት አዳም፣ ሐይዋናት ወድዋር ተእሲር ለአለቡ እተይ ሐርስ እግል ልፍሬ፣ ገብእ ለህለ ጅህድ እግል ልትዐወት፣ ፈርዕ ከደማት መራቀበት መንጠቀት አቅሊም ጋሽ በርከ፣ ዲብ ምዴርየት መንሱረ እት ሀወኖት ደማነት ለአለቡ መትነፋዕ ቀመማት ሐርስ ለረከዘ መሓደራት ሀባ። ዲባ ወካይል ሐረስቶት፣ መስኡሊን እዳራት ደዋሒ ወሰብ መቅደረት ሐርስ ለሻረከው እተ መሓደረት፣ እብ አምር ልግባእ ወኢአምር ለገብእ መትነፋዕ ቀመማት ሐርስ ዲብ ዓፍየት አዳም፣ ንዋይ ወድዋር ለሰብበ ደረር ዲብ ሕሳብ እንደ አቴት፣ ሐረስቶት ጎማት ሰብ ምህነት ሐርስ እባ እግል ሊግሶ ሊከት ቀደመት። መስኡል ፈርዕ ከደማት መራቀበት መንጠቀት አቅሊም ጋሽ በርከ አሰይድ ሐጎስ ገብረ ማርያም፣ ሀደፍለ መሓደራት ደሐን ፈርያት ሐርስ እንደ ተአከደት፣ ዓፍየት ሙጅተማዕ አድመኖት ከምቱ እንደ ሐበረ፣ ሐረስቶት ሽፍር ጠቢዐት ወአብሳር በርከት እተይ እግል ልልመዶ ሰብ መቅደረት ሐርስ እግል ልክደሞ አትፋቀዳ። ሙዲር ምዴርየት መንሱረ አሰይድ ታደሴ ገብረገርጊሽ እብ ጀሀቱ፣ ለመሓደረት አህምየተ ዐባይ ከምተ እንዴ ሸርሐ፣ ኩለን ፈርያት ሐርስ ለቀድመ መአሰሳት እብ ዓመት፣ ሐረስቶት ህዬ እብ ፍንቲት፣ ምን ደማነት ለአለቡ ቀመማት እግል ልጀመሎ ትላከ። እት ደንጎባ ሙዲር ዓም ቅስም ሐርስ ወአርድ እት አቅሊም ጋሽ በርከ አሰይድ አቡበከር ዑስማን፣ ለእብ ሰብ መቅደረት መራቀበት ርዝቅ ሐይዋን ወብቅል ለተህይበት መሓደራት፣ ክፋል ቅዛእ ላባ ሙነት እግል ክሉ ወእት ክሉ ለልብል ሀደፍ ውዛረት ሐርስ እግል ልትበጻሕ ምነ ሰርግል ለህለ በርናምጃት ከምቱ እንዴ ሐበረ፣ መሻረከት ወፈዛዐት ሐረስቶት ወክሉ ሙጅተማዕ እግል ልዕቤ ከም ለትሐዜ አፍሀመ። ሙሽተርከት ህዬ ለተህየበዮም መሓደራት ዲብ መሻክል ወአግቡይ መትነፍዖት ቀመማት ሐርስ ለዐለ እሎም አምር ወፈሀም ከም ተዓቤ እንዴ ሐበረው፣ ደሐኑ ለተአከደት እተይ እግል ለአፍሩ ከም ከድሞ አከደው። እት ምዴርየት ፈሮ መትከምከም ደገጊት ዲብ አዳላይ አሳስ ክዳማት እጅትማዕየት ዶር ሰበት ቡ፣ እበ ትወቀለት ደረጀት እግል ልትከደም እቱ መስኡል ክዳማት እጅትማዕየት አሰይድ ዘርእዝግነ ማርያም አትፋቀደ። ዲባ ሐልፈ 10 ሰነት ለትመሳወ ክዳማት ተዕሊም እግል ልትአከድ እበ ገብአ ጅህድ፣ ዲብ ድዋራት ዲዖት ለትከሰተየ መዳርስ፣ ዲብ በክት ተዕሊም ዶር ሰኒ ቀድመ ክምሰል ህለየ፣ ዲብ ሰነት 2018 ምን ክልኤ ለሐልፍ ለይዐለ ዐደድ መዳርስ እትሊ ወክድ እሊ ስስ ባጽሕ ክም ሀለ፣ ወዲብ ደናጉሎ፣ ዑመር፣ ቃብሬ ወኡምሌ ለዐለ መዳርስ መአምተይት ዲብ ምግባይት ደረጀት ክምሰል ትወቀለ ሐበረ። መትመዳድ መአሰሳት ዓፍየት እበ ከስሴ አሰይድ ዘርእዝጊ፣ ዲብ አካን ምግባይት በህለት ኡምሌ ሐቴ ዕያደት፣ ዲብ ደናጉሎ ወማይላካሶ ህዬ ንቃጥ ዓፍየት ክምሰል ዳለያ እንዴ ሐበረ፣ ዲብ ረዓዮት ደሐን እም ወጅነ ዐቦት ትትሰጀል ክምሰል ህሌት ሸርሐ። አሰይድ ዘርእዝጊ ደንጎባ፣ መሻረከት ደረሰ እብ ዓመት ናይ አዋልድ አንሳት ፍንቲት ዲብ ተዐቤ ክምሰል ማጽአት እንዴ ሐበረ፣ ርክብት ለህሌት ለተአትናይት ፍገሪት እግል ትትሐፈዝ ወትዚድ መሻረከት ሸዐብ እግል ትዕበ ትፋነ። መማቅርሐት ሽቅል እዳረት ደዋይሕ ደናግሎ ወአይሮማሌ እብ ጀህቶም፣ መአሰሳት ክዳማት እጅትማዕየት ዲብለ ሰርጉል ወራታት ዲብ መትከምካም ደገጊትመ ለለአትናይት ክምሰልቱ አፍሀመው። ፈድለ ገብአ ጅህድ ሕበር፣ ፈዛዐት ሙጅተማዕ ዲብ ኩሉ ጋራት እብ ዓመት፣ ዲብ ተዕሊም ወዓፍየት ህዬ ፍንቲት ዲብ ዘይድ ክምሰል መጽአት እንዴ አከደው፣ መሕገዝ ማይ ሲቶ ሐል እግል ልግበእ እሉ፣ ካርብ ለዐለ ማልሀለ ክፋል ገበይ ፎሮ ቀሓይቶ ህዬ እግል ልስኔ ትፋነው። እት ምዴርየት ማይ ዓይኒ፣ አህምየት ዕሹር ወንዛም ሐብሬ ዲብ ፈዓልየት ወራታት ሕኩመት እብ ዓመት በራምጅ ዐማር ፍንቲት ለረከዘት መሓደረት እግል መስኡሊን እዳራት ደዋይሕ ወሸቃላ መክተብ ምዴርየት ተህየበት። ሙዲር ዓም ቅስም ዕሹር ወንዛም ሐብሬ ጆግራፍ እቅሊም ግብለት አሰይድ ፍጹም ገረዝግሄር እበ ሀበዩ ተውዴሕ፣ ሀለዮት ዋድሕ ወሳብት ንዛም ሐብሬ ዲብ ልትኤተን ወለልትሰርገል በራምጅ አግዳ መወለብ ክምሰልቱ እንዴ ሐበረ፣ እዳረት እብ ፍንቲት መስኡሊን እዳራት ደዋይሕ እግል ልሽቀው እቡ ትላከ። አሰይድ ፍጹም እንዴ አትለ፣ ክሎም ምን 15 ሰነት ወለዐል ለዐማሮም መዋጥኒን ከርት ሰከን ክል ዓይለት ለልትወለድ ጅነ ህዬ ስጅል ሜላድ እግል ለህሌ እሉ አትፋቀደ። ናይ ዶሉ ሙዲር ምዴርየት ማይ ዓይኒ አሰይድ ክፍሌ መንግስ ህዬ፣ ፈዓልየት ናይለ ተህየበት መሓደረት ክለን ለከሳን ጀሃት እግል ልሻርከ እተን አትፋቀደ። እት አቅሊም ገሽ ባርካ መደት ስስ ወሬሕ ናይ ሞሲቀት ተእሂል እብ ፍዕል ወነዘር ለነስአው 33 ሻብ ዮም 16 ሴፕተምበር እት ባረንቶ ደሐረው። ለልትሰርገል ወራታት እብ አግቡይ ዕልም፣ ድራሰት ወተእሂል ለተለ ሐቆ ገብአ፣ ዝያድ ክምሰል ለአደምዕ ለሐበረ ሙዲር ዓም ቅስም ዓዳት ወርያደት አሰይድ እድሪስ ሳልሕ፣ ለእብ መቅደረት አቅሊም ለትነዘመ ተእሂል፣ ዲበ ክፋል ውርስ ዓዳት ላተ ሞሲቀት እግል ልትደረስ ለገብእ ሽቅል ዶሩ ቀሊል ክምሰል ኢኮን ሸርሐ። ወኪለት ደሐረው እብ ጀህቱ፣ ለተእሂል አተላላይ ናይላ ቅድረት ምህነት ሸባብ እግል ትትፈተሽ ወትትጠወር ለገብእ በራምጅ ክምሰልቱ እንዴ ሐበረ፣ ዲበ ትወቀለት ደረጀት እግል ልብጻሕ እዳረት አቅሊም እግል ትክደም ተሐሰበ። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ ህዬ፣ ሸባብ ቅድረቶም እት ሞሲቀት እግል ተዕቤ ሰበት ክምሰል ትትሐዘ እንዴ ሸርሐ፣ ሸባብ ደረሰ መጦር ተዕሊም አካዳሚ ናይ ሞሲቀት መቅደረቶም እግል ትትደቀብ ለገብእ ጅህድ ክምሰል ለአተላሌ አከደ። ሓይሳም ሙተቅብለትና አክባር ቀበት ዐድ ዲብል እንዴ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ዩክሬን ወፖላንዳ ጀወን እግል ለአድምን ናይ ሕበር ወራታት አምን ዐስከርየት እግል ሊደያ ለለቀድረን እትፋቅ ፈርመያ። ውዘራእ ድፋዕ ክልኢተን ለደውለት ዮም 18 ሴፕተምበር ዲብ መዲነት ኬቭ እተ ወደው ህድግ፣ ለእትፋቅ ፍንቲት ምን ሰዋጌን ለአለበን ጣይራት እግል ትምጸእ ለትቀድር ፈርሀት እግል ልጋብህ ለአመመት ክምሰልተ ሐበረው። እብ አሳስለ እትፋቅ ዩክሬን ወፖላንዳ ናይ ዐስከርየት ወቴክኖሎጂ ርዝቀን እንዴ አትመቃርሐ ሕበር እግል ልሽቀያ ቱ። ለእትፋቅ ፖላንዳ ሰዋጌን ለአለበን ጣይራት ሩስያ ጅዋ ክምሰል ኬደያ ሐቆ ሸኬት ሩስያ ለአመመት እግል ትግበእ ክምሰል ቀድርመ ተሐበረ። ለሸክወት ለነክረት ሩስያ እብ ጀህተ፣ ድወል አውሮጳ ድዳ ለወድያሁ ጻብኢት እግል ለአደቅባ መሰምስ ለሐዝያ ክምሰል ህለያ አትዓገበት። ሐቆ ናይ ፖላንዳ ሸክወት አንፋር ኔቶ ለወድያሁ ወራታት ናይ ዐስከርየት ሕበር ክምሰል ተረደ ህዬ ተቃሪር ለአፍህም። ለወራታት ዐሳኪር በረት ሐርብ ዩክሬን እብ ህድግ እግል ልስከብ ለገብእ ጅህድ ለለዐንቅፍ ወአምን ምፍጋር ጸሓይ አውሮጳ ለኬልም ክምሰልቱ ሩስያ ተሐዝር ጸንሐት ተ። እስራኤል ዲብ ዮም 17 ሰብተምበር ዲብ ምፍጋር ጸሓይ ልብናን እበ ወዴቱ ለክፍ ሰዋጌን ለአለበን ጣይራት ዲብ አዳም ወማል ከሳር ጀሬት። እበ ህጁም እስትራቴጅየት መአሰሰት ወመክዘን አስለሐት ለብእቱ አህዳፍ ዐስከሪ ሐረከት ሕዝቡላህ ክምሰል ዘበጣ ዴሽ እስራኤል ዲብ አፍገረዩ ሸርሕ ሐበረ። ለአህዳፍ ዐስከሪ ፈርሀት እት ስያደት ዐዱ ክምሰልቱ ለሸርሐ ዴሽ እስራኤል፣ እግል ደማሩ ለገብእ ዐመልያት ክምሰል ለአተላለ ተአመረ። ምናተ፣ ለዘብጥ ዲብ አህዳፍ ሰብ ደሐን ክምሰል ጀራ ለሸርሐት ሕኩመት ልብናን ሳቀቱ ህሌት። እስራኤል ወሐረከት ሕዝቡላህ ዲብ ወርሕ ኖቨምበር ሰነት 2024 እትፋቅየት አብጠሮት ዘብጥ ምንመ ወድየ እስራኤል ትከይዳ ክምሰል ጸንሐት ልትሀደግ። እስራኤል ምን ግርበት ሰነት 2023 ዲብ ልብናን እበ ወዴቱ ዐመልያት ዐስከሪ ዝያድ 4000 ነፈር ልትቀተሎ ዲብ ህለው ዝያድ 10000 ክምሰል ጃርሐው ወዲብ አምዋል ለዐድ ደማር ክምሰል ጀሬት ልትሀደግ ሀላ። አውስትራልያ፣ ቅያስላ ዲብ ፍዳ ለገይስ ጋዛት ክሱሕ ዲብ መጽእ 10 ወሰነት እብ ዝያድ 60 ምእታይት እግል ተንቅሱ ስታት ክምሰል በ ሐበረት። ዐዳ፣ እስክ ሰነት 2035 ለገይስ በራምጅ እግል ልትዓወት በላይን ዶላራት እግል ተአፍግር ክምሰልቱ ርኢስ ወዘራእ አንቶኒ አልባነዝ ሻርሕ ሀላ። አውስትራልያ መትበዳል ሓለት ጀው እግል ተሀውን ምስዳር ትርድት ሐቆ ኢነስአት፣ ዲበ መጽእ ስኒን ቅሩብ ዝያድ 400 ቢልዮን ዶላር ከሳር ናይ እቅትሳድ እግል ልሳድፈ ክምሰል ቀድር ሰብ መቅደረት ድዋር ለሐዝሮ ጸንሓም ቶም። ለትወቀላ ቅያስ ክስሐ ድዋር ምነ ለሰብበ ድወል ዐለምና ክምሰልታ ለትትሀደግ አውስትራልያ ለዛህረት እግል ትትከረዕ ምስዳራት ነስእ ክምሰል ኢጸንሐት ልትትሐሜ። እተ ዐድ መሻክል መትበዳል ሓለት ጀው ክምሰልቱ ለልሸረሕ ነድባዕ ወሐይዝ ወሐፋነት ክምሰል ልትርኤ ተቃሪር ለአፍህም። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት ምዴርየት ባጽዕ ፍገሪት እምተሓን ሳምናይ ፈስል ዐቦት ሰጀለት። እት መንሱራ እት ነወኮት ደማነት ለአለቡ መትነፋዕ ቀማማት ሐርስ ወአከዶት እተይ ደሐን መሓደረት ተህየበት። እት ምዴርየት ፈሮ መትከምካም ደገጊት እግል ለአተላሌ ሊከት ቀደመት። ዩክሬን ወፖላንድ ናይ ሕበር ወራታት አምን ዐስከርየት እግል ሊደያ እትፋቅ ፈርመያ። እስራኤል ዲብ ልብናን እበ ወዴቱ ለክፍ ሰዋጌን ለአለበን ጣይራት ዲብ አዳም ወማል ከሳር ጀሬት። ወዲብ አክር አውስትራልያ ቅያስ ጋዛት ክሱሕ እብ 60 ምእታይት እግል ተንቅሱ ይትንት ህሌት። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልዮም ለዐለ አክባር ዲብ ልታም ሀላ። ወደሐን።